ໜ້າເຫຼືອເຊື່ອ ເອັຟຊີ ທິດາລາວ ເດີນທາງໄລຍະທາງເກືອບເປັນ 100 ກິໂລ ບຸກເຖິງກອງຖ່າຍເອັມວີ ເພື່ອມາຂໍຖ່າຍຮູບກັບທິດາລາວ. ທັກທາຍສະບາຍດີ ເອັຟຊີ ແຟນຄລັບທຸກໆທ່ານທີ່ເຄົາລົບ ແລະ ນັບຖືເປັນຢ່າງສູງ. ມາພົບມາພໍ້ກັນອີກແລ້ວກັບເຈບ່າວລາວ. ທ່ານຜູ້ຊົມຢ່າຟ້າວເບື່ອ ຢ່າຟ້າວໜ່າຍກັນເດີ. ບໍ່ແມ່ນນ້ອງທິດາລາວກໍໜ້າຈະເປັນອາອາຍ, ບໍ່ແມ່ນອາອາຍກໍຊິເປັນຮັກແພງ ສອງສາມຄົນນີ້ລະ ເອັຟຊີ ແຟນຄລັບທີ່ເຄົາລົບຮັກ ແລະ ນັບຖື. ມາພົບມາພໍ້ກັນຄລິບນີ້ ເອົາຄວາມເປັນຕາຮັກເປັນຕາແພງຂອງບັນດາເອັຟຊີ ແຟນຄລັບເນາະ, ຕັ້ງແຕ່ຕອນນ້ອງເລີ່ມມີກະແສເພງຮອບຝັນຂ້າມໂຂງ, ເຈບ່າວລາວຄົນນີ້ເຄີຍເວົ້າແລ້ວວ່າ ຄັນຖ້າກະແສນ້ອງຍັງໂດ່ງດັງແບບນີ້ຕໍ່ໄປ, ໂອກາດໜ້າມັນຈະມີແບບນີ້. ແຕ່ໄລຍະເວລາຜ່ານມາເປັນເກືອບ 2 ເກືອບ 3 ເດືອນ, ໃນທີ່ສຸດກະມີມື້ນີ້ຈົນໄດ້. ມື້ທີ່ເຈບ່າວລາວຄອງຄອຍໃຫ້ມັນເກີດຂຶ້ນ, ມັນກໍເກີດຂຶ້ນຈົນໄດ້. ທີ່ຜ່ານມານີ້ມີບໍ່ ເອັຟຊີ ແຟນຄລັບມາຫາ? ກະຫາກພໍມີ, ແຕ່ບໍ່ມີພິເສດແບບນີ້. ອັນນີ້ໜ້າຈະເປັນຄອບຄົວໜຶ່ງຫຼືບໍ່ທ່ານຜູ້ຊົມ, ແຕ່ວ່າພໍ່ບໍ່ສາມາດມາໄດ້, ກໍເລີຍມີແມ່ກັບລູກຊາຍເດີນທາງມາຈາກໂຄລາດ. ເບິ່ງແມ, ເດີນທາງມາຈາກໂຄລາດ ບຸກເຖິງກອງຖ່າຍ, ກອງຖ່າຍກໍບໍ່ໄດ້ຢູ່ທາງບ້ານໃດ, ບຸກເຖິງກອງຖ່າຍ ບ່ອນຖ່າຍທຳເອັມວີເພງ, ໜ້າຈະເປັນຫົກເພງຂອງແມ່ຮັນນີ ສີອີສານນັ້ນລະ. ອັນນີ້ດ້ວຍຄວາມຮັກຄວາມແພງ, ແມ່ກັບລູກມາແລ້ວກໍຂໍຖ່າຍຮູບຖ່າຍຮອຍ, ພໍ່ພູ ສີວິໄລ ກໍບັນທຶກວິດີໂອເອົາໄວ້. ແລ້ວຜູ້ເປັນແມ່ກໍຍື່ນໂທລະສັບມາໃຫ້ນ້ອງທິດາລາວ, ຂ້ອຍຄິດວ່າແມ່ນອີ່ຫຍັງວ່າຊັ້ນ. ລະແມ່ນເອັຟຊີ ແຟນຄລັບໂຕຈິງມາບໍ່ໄດ້, ກໍເລີຍໂທວິດີໂອຄໍມາໂອ້ມາລົມກັບທິດາລາວ, ແລ້ວພ້ອມໃຫ້ຖ່າຍຮູບ, ຈັບໂທລະສັບເຮັດແບບນີ້ ເຫັນບໍ່? ຖ່າຍຮູບຮ່ວມເຟຣມນຳກັນ, ຈາກໂຕຈິງມີພຽງແຕ່ສາມຄົນ ກໍລວມເປັນສີ່ຄົນ, ຄົນໜຶ່ງຢູ່ໃນໂທລະສັບມືຖື. ອັນນີ້ຄືປາກົດການໃໝ່ທີ່ມັນເພິ່ງເກີດຂຶ້ນຢູ່ກັບຊີວິດຂອງນ້ອງທິດາລາວ. ທ່ານຜູ້ຊົມ, ຖ້າບໍ່ເປັນເອັຟຊີຕົວຈິງ, ຖ້າບໍ່ເປັນເອັຟຊີຕົວຍົງ, ມັນຈະບໍ່ມີວັນເກີດຂຶ້ນແບບນີ້ເດັດຂາດ. ອັນນີ້ຄືຈຸດເລີ່ມຕົ້ນເທົ່ານັ້ນ. ຕໍ່ໄປໃນອະນາຄົດ ມັນຍັງຈະຫຼາຍກວ່ານີ້, ແລ້ວຈະມີເອັຟຊີ ແຟນຄລັບຕາມໄປຫາຮອດເຮືອນຮອດຊານ, ບ່ອນຢູ່ພຸ້ນແຫຼະ, ບ່ອນຢູ່ທີ່ວ່າພໍ່ພູ ສີວິໄລ ເອົາໄປລ້ຽງໄປດູໄປເກືອນ້ອງທິດາລາວພຸ້ນແຫຼະ. ລໍຖ້າເບິ່ງເດີທ່ານຜູ້ຊົມເດີ, ຖ້າບໍ່ເຊື່ອຄວາມເຈບ່າວລາວ. ເພາະປັດຈຸບັນນີ້ກະແສຂອງນ້ອງຖາມວ່າຕົກຕ່ຳບໍ່? ກໍຖືວ່າບໍ່ຕົກຕ່ຳ, ກໍຍັງເດີນຕໍ່ເນື່ອງຢູ່, ເດີນຕໍ່ເນື່ອງ, ແຕ່ວ່າບໍ່ຫວືຫວາຄືຕອນຊ່ວງຕົ້ນໆເນາະ, ບໍ່ຫວືຫວາຄືຊ່ວງຕົ້ນໆ. ແຕ່ວ່າຖາມວ່າສ່ຳນີ້ກໍພໍໄປພໍມາບໍ່? ສຳລັບເຈບ່າວລາວກໍມອງວ່າ ພໍໄປພໍມາຢູ່ດອກນາ. ລາຍລະອຽດໃຫ້ທຸກຄົນໄປຊົມຄລິບນີ້ສາກ່ອນ ແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປ. ໄປຊົມພ້ອມໆກັນເລີຍ. ເປັນກຳລັງໃຈໃຫ້ ໃຫ້ຄຸນພໍ່ຖ່າຍດ້ວຍ ໃຫ້ຄຸນພໍ່ຖ່າຍດ້ວຍ. ເອົາຮູບຄຸນພໍ່ ເອົາໜ້າເພຈຄຸນພໍ່ຕັ້ງໄປດ້ວຍ ຕັ້ງໄປຕົງກາງ. ເອົາ ໜູຖື ໜູເປັນຄົນຖືນະ ໜູເປັນຄົນຖື. ພີ່ເຟີນ ພີ່ເຟີນຢູ່ຕຣົງໂນ້ນລູກ. ໄມ່ ໃຫ້ໜູເປັນຄົນຖືແລ້ວຫັນໜ້າພໍ່ອອກມາ ຫັນໜ້າພໍ່ອອກມາໃສ່ກ້ອງ. ນັ້ນແຫຼະ ນັ້ນແຫຼະ. ໄດ້ໄໝ ຝາກ ຝາກ ຝາກຖ່າຍເລີຍ. ເອົາ ຖ່າຍ ຖ່າຍເນ່ຍ ຜູ້ໃດຖ່າຍຮູບງາມ. ເຫັນຄຸນພໍ່ດ້ວຍ. ຕ້ອງມານັ່ງເບິ່ງຢູ່ພຸ້ນ. ມາຈາກໂຄລາດຄັບ. ຄ່ະ ເອັຟຊີ ຄ່ະ ເອັຟຊີ ນ້ອງທິດາລາວມາຈາກໂຄລາດຄ່ະ. ນັ້ນຄືຄລິບສັ້ນໆ ທີ່ເອັຟຊີ ແຟນຄລັບບຸກມາຫາ ບຸກເຊີໄພຣສ໌ມາຫາ ມາໃຫ້ກຳລັງໃຈເຖິງທີ່ທຳງານ ເຖິງທີ່ຖ່າຍທຳ. ອັນນີ້ແຫຼະ ຄິດດີ ທຳດີ ສິ່ງດີໆມັນຈະຕາມມາ. ເຖິງແມ່ນວ່າເຮົາອາດຈະບໍ່ໂດ່ງບໍ່ດັງປ່ຽງປັ້ງແບບກ້າວກະໂດດຂັ້ນ, ແຕ່ການທີ່ເຮົາຄິດດີທຳດີແບບນ້ອງທິດາລາວ ແບບພໍ່ພູ ສີວິໄລ ມັນກະຈະມີສ່ວນນຳສິ່ງດີໆເຂົ້າມາໃນຊີວິດ. ເອັຟຊີ ແຟນຄລັບກະຍັງຄັບຄ້າໜາແໜ້ນເພີ່ມຂຶ້ນ, ອາດຈະບໍ່ເພີ່ມແບບກະໂດດຂັ້ນ, ເພີ່ມຂຶ້ນເທື່ອລະເລັກເທື່ອລະນ້ອຍ. ຢ່າງໜ້ອຍໆ ສິ່ງເຫຼົ່ານີ້ກໍເປັນການກະຕຸ້ນໃຫ້ກຳລັງອົກກຳລັງໃຈແກ່ນ້ອງທິດາລາວ. ຢາກຈະສານຝັນໃຫ້ມັນໄປເຖິງວັນນັ້ນ. ຄັນຖ້າກໍລະນີວ່າບໍ່ມີ FC ເຫຼົ່ານີ້ ບໍ່ມີການເຄື່ອນໄຫວແບບນີ້ ນ້ອງກໍອາດຈະຄິດ ໂອ້ຍ ນ້ອຍໃຈເດ້ເນາະ ຄົນອື່ນນະມີ FC ແຟນຄລັບໄປເຝົ້າຈົນຫົວຄັນໄດເຫຼື້ອມມາບໆ ແຕ່ວ່າເຮົາເນາະ ຜູ້ຈະມາຂໍຖ່າຍຮູບກໍທັງຍາກທັງຊາ ຢ້ານນ້ອງຄິດແບບນັ້ນນະ. ແຕ່ວ່າໃນທີ່ສຸດທ່ານຜູ້ຊົມ ນີ້ຄືນິມິດໝາຍອັນທີ່ດີ ແລ້ວກໍຂ້ອຍກໍບໍ່ຄິດບໍ່ຝັນວ່າມັນຈະມີ FC ແບບນີ້ໃດ໋. ຄົນເຮົານະ ຄັນຖ້າເຂົາເຈົ້າໄດ້ມັກໃຜ ໂດຍສະເພາະຄືວົງການໝໍລຳ ເຂົາເຈົ້າເວົ້າປຽບເປີຍກັນວ່າ ຖ້າຜູ້ໃດເຂົ້າວົງການໝໍລຳແລ້ວມັນຈະອອກຍາກ ຖ້າເປັນໄປໄດ້ ຢ່າຊູມາເຂົ້າເດັດຂາດ. ຖ້າເຈົ້າຕັດສິນໃຈມາເຂົ້າວົງການໝໍລຳ ຄືເຈົ້າຈະຕິດແບບມອມແມມໄປເລີຍ ແບບຄືໂງ່ຫົວບໍ່ຂຶ້ນ. ຄືຂ້ອຍຄືກັນນະ ແຕ່ກ່ອນຂ້ອຍບໍ່ໄດ້ສົນໃຈໝໍລຳເລີຍ. ຖາມວ່າຂ້ອຍຮູ້ຈັກໝໍລຳບໍ່? ຂ້ອຍຮູ້ຕັ້ງແຕ່ຂ້ອຍອາຍຸ 6-7 ປີ. ຂ້ອຍຮູ້ຕັ້ງແຕ່ 6-7 ປີ ເບິ່ງສຽງອີສານມາຕັ້ງແຕ່ກີ້ ຕັ້ງແຕ່ມີແຜ່ນຊີດີ ຢູ່ໃນເຮືອນຂອງເຈ ບ່າວລາວນີ້ ວົງສຽງອີສານນີ້ ແຜ່ນຊີດີຂອງວົງສຽງອີສານນີ້ ມີທັງໝົດຄືປະມານ 37 ຊຸດນະ ເຮືອນເຈ ບ່າວລາວມີນະ 37 ຊຸດ. ໂອ້ໂຫຍ ທ່ານຜູ້ຊົມ ມັກຕິດງອມແງມ. ແຕ່ວ່າເຈ ບ່າວລາວເລີ່ມມາ ແລ້ວກໍມາຢຸດໃນຊ່ວງໜຶ່ງ ຕອນເຈ ບ່າວລາວອາຍຸລາວໆປະມານ 14-15 ປີ ແລ້ວກໍບໍ່ໄດ້ເບິ່ງເລີຍ ບໍ່ໄດ້ເບິ່ງ ບໍ່ໄດ້ຕິດຕາມໝໍລຳ ຈົນມາກະທັ່ງຫຼິ້ນຢູທູບເປັນໃນຊ່ວງ 2-3 ປີຫຼັງນີ້ ຈຶ່ງເລີ່ມຕິດຕາມມາ ຈຶ່ງເລີ່ມຕິດຕາມມາ ແລ້ວກໍມາຕິດຕາມຈາກສາວນ້ອຍເພັດບ້ານແພງສາກ່ອນ ຕິດຕາມອຸ້ງອິງ ຕອນນັ້ນກະແສອຸ້ງອິງ ປາດໂທ້ ທາງຝັ່ງລາວນີ້ກໍທຶກຄຶກໂຄມ. ຕໍ່ມາຈາກກະແສອຸ້ງອິງກໍເປັນກະແສອາອາຍ ກະແສຂອງຮັກແພງ ກະແສຂອງເພງພິມລະດາ ແລະ ຄົນລ່າສຸດກໍຄືກະແສຂອງນ້ອງທິດາລາວ. ກະແສຂອງນ້ອງທິດາລາວ ກໍຫຼາຍຄົນທີ່ເຈ ບ່າວລາວຕິດຕາມນີ້ກໍສ່ວນໃຫຍ່ປະສົບຜົນສຳເລັດ. ແລ້ວມາລອງເບິ່ງດູວ່ານ້ອງທິດາລາວ ລູກສາວຂອງພໍ່ໆແມ່ໆເນາະ ຄົນມີກະແສທັງສອງຟາກຝັ່ງໂຂງນີ້ ມັນຈະເປັນແນວໃດ? ຈະປະສົບຜົນສຳເລັດຄືກັບຫຼາຍໆຄົນທີ່ເຈ ບ່າວລາວຕິດຕາມເຮັດຂ່າວມາຫຼືບໍ່? ເຮົາຕ້ອງມາຊ່ວຍກັນຜັກດັນ ຊ່ວຍກັນຊຸກຍູ້ຊັບພອດນ້ອງ ບໍ່ວ່າຈະເປັນຄົນລາວ ບໍ່ວ່າຈະເປັນຄົນໄທ ຫຼືວ່າ FC ທາງໄກຢູ່ສະຫະລັດອາເມລິກາ ການາດາ ເບວຢ້ຽມ ເຢຍລະມັນ ຝຣັ່ງເສດ ເຫຼົ່ານີ້ເປັນຕົ້ນ. ເຮົາຕ້ອງຮ່ວມແຮງຮ່ວມໃຈກັນ ຕໍ່ໄປຢ່າສູ່ຢຸດເດີທ່ານຜູ້ຊົມ FC ແຟນຄລັບ. ເອົ້າ ຜູ້ໃດມີຄຳຕຳໜິຕິຊົມ ຄຳຄິດຄຳເຫັນກັບເຫດການແບບນີ້ທີ່ເກີດຂຶ້ນຄັ້ງແລກໃນຊີວິດຂອງນ້ອງທິດາລາວ ກໍສາມາດສົ່ງຂ່າວມາໃຕ້ຄອມເມັນໄດ້. ຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ແດ່ ເພື່ອຈະບໍ່ພາດຄລິບກ່ຽວກັບນ້ອງທິດາລາວແບບນີ້ຕະຫຼອດໄປ. ສຳລັບຄລິບນີ້ຂໍກ່າວຄຳວ່າ ສະບາຍດີ.